ກະນີ້ເດ້ເນາະ ຄິດວ່າມັນຊິຫັກພຸ້ນເດ້ພີ່ນ້ອງເອີຍ ນີ້ເນາະ ທົບລົງຄັກແນ່ເດ້ນີ້ ຊີ້ອອກເບິດອັນນີ້ນະ. ດຽວບໍ່ຈິດງັດໃສ່ຊິໄດ້ນີ້ ເອົາໃສ່ກິບມັນຄັກແນ່ ເອົາອອກໄປເບິດເລີຍນະ ອັນນີ້ກໍໄດ້ ອອກໄປເບິດນີ້. ຈົ່ມຫຍັງ ນະ? ຈົ່ມຫຍັງ ເຮັດເອງ. ດຽວຟັງຂີ້ຕານອນເນາະ ເຮັດໄດ້ຊະ ຕາກໍເກືອບພີ່ນ້ອງເນາະ ເຫັນບໍ່ຕາມັນນະ ໄຫວເລີຍ ເຫັນບໍ່? ເສຍເງິນອີກແລ້ວ ເສຍເງິນເລີຍ ແຕ່ວ່າຕານີ້ແກ້ໄຂບໍ່ໄດ້ແລ້ວ ຕານີ້ເນາະ ເກືອບເລີຍພີ່ນ້ອງເອີຍ ຕາເນາະ ມຶງນີ້ ຫຼືວ່າຊ່າງເຂົາເຮັດໃຫ້ໄດ້ບໍ່ ຕາມັນນີ້ເນາະ. ນີ້ພີ່ນ້ອງເຫັນບໍ່ ຫວາດ ຕຳບັກຫຸ່ງມື້ເຊົ້ານີ້ຕິ ຕຳບັກຫຸ່ງມື້ເຊົ້ານີ້ແຫຼະ. ຄລິບກໍບໍ່ໄດ້ຖ່າຍໃຫ້ພີ່ນ້ອງ ບໍ່ຖ່າຍເລີຍແຫຼະພີ່ນ້ອງເນາະ ມັນ ມົວເລີຍ ມົວເລີຍ ເຫັນບໍ່? ປາດໂທ້ ຊິເບິດເທົ່າໃດນີ້ພີ່ນ້ອງເອີຍ. ນີ້ ແຮ່ງບໍ່ມີເງິນ ແຮ່ງເຮັດເປັນໄປໝົດເນາະ. ດຽວນີ້ແຮ່ງອັນນ່າ ໃກ້ແລ້ວເດ້ພີ່ນ້ອງເອີຍ ໃກ້ຊິໄດ້ໄປຜ່ອນລົດເພິ່ນອີກແລ້ວເນາະ. ບັດເດືອນນີ້ບັດໄດ້ແຕ່ 10,000 10,000 ນະ ເງິນເດືອນນະ ເງິນເດືອນບໍ່ຈິດໄດ້ແຕ່ 10,000. ເຫັນບໍ່? ຊິພໍເພິ່ນຢູ່ບໍ່ເດືອນນີ້ເນາະ? ນັ້ນແຫຼະ ຢ້ານບໍ່ພໍຢູ່ຫັ້ນນະ. ໄດ້ເອົາຂາຍເຂົ້າເດ້ພີ່ນ້ອງເພີ່ມເນາະ. ໂດຍ ບ່າວຈິດເອງກາບທັກທາຍສະບາຍດີ FC ທຸກໆທ່ານ ພໍ່ແມ່ພີ່ນ້ອງທຸກໆຄົນເນາະ ທັງຝັ່ງລາວ ຝັ່ງໄທ ທັງຕ່າງປະເທດເດີ ພໍ່ແມ່ພີ່ນ້ອງເດີ. ບ່າວຈິດເອງຫາກະມາແຕ່ຕະຫຼາດນັດພີ່ນ້ອງເອີຍ ມາແຕ່ຂາຍຂອງ. ມື້ນີ້ກໍຖືວ່າໄດ້ຂາຍດີພໍສົມຄວນເນາະ ຈາກທີ່ບໍ່ເຄີຍໄດ້ກະໄດ້ ພໍ່ແມ່ພີ່ນ້ອງເອີຍ ເນາະ. ແຕ່ກະຄືວ່າພີ່ນ້ອງເອີຍເນາະ ມື້ນີ້ກະຖືວ່າຂາຍຄືເກົ່າເຊັ່ນເຄີຍນັ້ນແຫຼະເນາະ ມື້ໄດ້ຂາຍບໍ່ ມື້ບໍ່ໄດ້ຂາຍຫັ້ນແຫຼະພີ່ນ້ອງເອີຍ ໃນເລື່ອງຂອງທາງການຄ້າການຂາຍເຮົາ ແຕ່ກະໄປຊຸມື້ເນາະ ບໍ່ໃຫ້ຂາດພີ່ນ້ອງເອີຍ ຄັນວ່າບໍ່ຈຳເປັນ. ວັນນີ້ບ່າວຈິດເອງກະອຸກໃຈພີ່ນ້ອງເອີຍເນາະ ແບບພ້າວໃນມື້ເຊົ້ານີ້ເນາະ ໂອ້ຍ ວ່າຊັ້ນຫັ້ນນະ ພໍ່ແມ່ພີ່ນ້ອງເອີຍ. ມັນມືດເນາະ ມັນມືດແດ່ພີ່ນ້ອງເອີຍ ຕື່ນວ່າຄ່ຳພໍສົມຄວນເດ້ ວ່າເດິກພໍສົມຄວນ ແລ້ວມັນຈຶ່ງວ່າໄປຕະຫຼາດສວຍມື້ນີ້ ກໍຍ້ອນສາເຫດທີ່ວ່າບ່າວຈິດເອງເນາະ ຂັບລົດພີ່ນ້ອງເອີຍ ມັນມືດ ເຮົາເບິ່ງບໍ່ເຫັນຄັກເນາະ ກໍເລີຍພີເອົາຂຶ້ນ ພີເອົາໄປເອົາມາ ພີເອົາໄປເອົາມາ ຈຶ່ງວ່າລົງຕະຫຼາດກະສວຍແດ່ພີ່ນ້ອງເອີຍ ມື້ເຊົ້ານີ້ກໍໄດ້. ນີ້ເດ້ພີ່ນ້ອງເນາະ ສາເຫດທີ່ອຸກອັ່ງໃຈເນາະ ບຸ້ມເບິດພີ່ນ້ອງເອີຍເນາະ. ແຕ່ວ່າບໍ່ແມ່ນໂຕນີ້ເດ້ ໂຕນີ້ກໍຊິບໍ່ເປັນຫ່ວງປານໃດດອກ ຄັນມັນລົງໄປນີ້ກໍຍັງວ່າໂບກໃໝ່ເນາະ. ແຕ່ວ່າສິ່ງທີ່ບໍ່ຈິດອຸກໃຈກໍຄືເລື່ອງລົດເດີພີ່ນ້ອງເດີເນາະ ລົດເກາະເນາະ ບໍ່ໄດ້ຖ່າຍໃຫ້ກັບ FC ໄດ້ເບິ່ງເລີຍມື້ເຊົ້ານີ້ ມັນພ້າວເດ້ພີ່ນ້ອງ ມັນພ້າວຫຼາຍຢ່າງຫຼາຍແນວເນາະ. ວ່າອຸດສ່າຕື່ນເດິກຢູ່ພີ່ນ້ອງເນາະ ຕັ້ງໃຈຊິຕື່ນແຕ່ເດິກວ່າຊັ້ນ ຕັ້ງໃຈວ່າຊິຕື່ນແຕ່ເດິກ ແຕ່ບັດສວຍເນາະ ສວຍຍ້ອນລົດເນາະ ແກ້ມລົດພີ່ນ້ອງເນາະ ມາແປະອັນນີ້ເນາະ ລົດ ໂອ້ຍເນາະ ເອົາຂຶ້ນເອົາລົງ ເອົາຂຶ້ນເອົາລົງ ບໍ່ຈັກຄວາມເຮັດບາດນີ້ພີ່ນ້ອງເອີຍ. ດຽວໂທຫາອັນນ່າໝູ່ເນາະ ໂທຫາທາງບ່າວກ້າເພິ່ນ ຫຼືວ່າບ່ອນທີ່ເອົາໝູ່ຫັ້ນແຫຼະພີ່ນ້ອງເອີຍເນາະ. ຖາມເບິ່ງເຮັດໄດ້ນີ້ວ່າຊັ້ນ ຄ່ອຍວິດໄປວິດມາ ວິດໄປວິດມາ ຈຶ່ງວ່າໄດ້ແດ່ພີ່ນ້ອງເອີຍເນາະ. ໄປໜ້າກໍບໍ່ໄດ້ ຂຶ້ນດັງກໍບໍ່ໄດ້ ເສັດ ບັດນີ້ຂອງກໍເຕັມລົດແລ້ວ ບັດນີ້ກໍໄດ້ຫັ້ນນະພີ່ນ້ອງເອີຍ. ໂອ້ ອົດເອົາວ່າຊັ້ນນະ. ກະໃນເລື່ອງຮ້ານເຮົາກະຊິປະມານນີ້ ພໍ່ແມ່ພີ່ນ້ອງ FC ເນາະ ຢູ່ໃນຂັ້ນຕອນຂອງການທັງເລື່ອງແຮ່ຊາຍເນາະ ຊາຍພີ່ນ້ອງ ຍັງຊາຍ ເພາະວ່າມີຊາຍ ບໍ່ຈິດວ່າຈະເອົາຊາຍມາເນາະ. ແຕ່ວ່າໃນເລື່ອງງົບນີ້ ເງິນຂອງພໍ່ແມ່ຢູ່ທາງອອສເຕຣເລຍນະ ຍັງມີນຳບໍ່ຈິດຢູ່ 2 ລ້ານ ດຽວບໍ່ຈິດຊິລອງໄປຖາມເບິ່ງຕາກະໂລ ຈັກຊິໄດ້ຈັກແຜ່ນແຫຼະພີ່ນ້ອງ ຈັກຊິໄດ້ຈັກແກັດແຫຼະ ກະດຽວບໍ່ຈິດຊິແວະຖາມເບິ່ງ. ແຕ່ວ່າປັດຈຸບັນນີ້ສຳຄັນທີ່ສຸດກະຄືເວົ້າແດ່ຫັ້ນແຫຼະພີ່ນ້ອງເອີຍ ເລື່ອງລົດເຮົາເນາະ. ຊີ້ແຫຼະພີ່ນ້ອງເອີຍ ຄົນເຮົານີ້ກໍໄດ້ເນາະ ບໍ່ມີຜູ້ໃດເປັນເດີພີ່ນ້ອງເດີ ຂັບລົດເດີ ບໍ່ມີຜູ້ໃດເປັນ ກະນີ້ເດ້ເນາະ ຄິດວ່າມັນຊິຫັກພຸ້ນເດ້ພີ່ນ້ອງເອີຍ ນີ້ເນາະ ທຸບລົງຄັກແນ່ເດ້ນີ້ ຊີ້ອອກເບິດອັນນີ້ນະ ດຽວບໍ່ຈິດງັດໃສ່ຊິໄດ້ນີ້ ເອົາໃສ່ກິບມັນຄັກແນ່ ເອົາອອກໄປເບິດເລີຍນະ ອັນນີ້ກໍໄດ້ ອອກໄປເບິດນີ້. ຈົ່ມຫຍັງ? ນະ ຈົ່ມຫຍັງເຮັດເອງ? ດຽວຟັງຂີ້ຕານອນເນາະ ເຮັດໄດ້ຊະ ຕາກໍເກືອບພີ່ນ້ອງເນາະ ເຫັນບໍ່ຕາມັນນະ ໄຫວເລີຍ ເຫັນບໍ່? ເສຍເງິນອີກແລ້ວ ເສຍເງິນເລີຍ ແຕ່ວ່າຕານີ້ແກ້ໄຂບໍ່ໄດ້ແລ້ວ ຕານີ້ເນາະ ເກືອບເລີຍພີ່ນ້ອງເອີຍ ຕາເນາະ ມຶງນີ້ ຫຼືວ່າຊ່າງເຂົາເຮັດໃຫ້ໄດ້ບໍ່ ຕາມັນນີ້ເນາະ ນີ້ພີ່ນ້ອງເຫັນບໍ່ ຫວາດ ຕຳບັກຫົ່ວມື້ເຊົ້ານີ້ຕິ ຕຳບັກຫົ່ວມື້ເຊົ້ານີ້ແຫຼະ. ຄລິບກໍບໍ່ໄດ້ຖ່າຍໃຫ້ພີ່ນ້ອງ ບໍ່ຖ່າຍເລີຍແຫຼະພີ່ນ້ອງເນາະ ມັນ ມົວເລີຍ ມົວເລີຍ ເຫັນບໍ່ ປາດໂທ້ ຊິເບິດເທົ່າໃດນີ້ພີ່ນ້ອງເອີຍ. ອຸກອັ່ງຢູ່ ນີ້ ແຮງບໍ່ມີເງິນ ແຮງເຮັດເປັນໄປໝົດເນາະ. ດຽວນີ້ແຮງອັນນ່າ ໃກ້ແລ້ວເດ້ພີ່ນ້ອງເອີຍ ໃກ້ຊິໄດ້ໄປຜ່ອນລົດເພິ່ນອີກແລ້ວເນາະ ບັດເດືອນນີ້ບັດໄດ້ແຕ່ 10,000 10,000 ນະ ເງິນເດືອນນະ ເງິນເດືອນບໍ່ຈິດໄດ້ແຕ່ 10,000 ເຫັນບໍ່? ຊິພໍເພິ່ນຢູ່ບໍ່ເດືອນນີ້ເນາະ? ນັ້ນແຫຼະ ຢ້ານບໍ່ພໍຢູ່ຫັ້ນນະ ໄດ້ເອົາຂາຍເຂົ້າເດ້ພີ່ນ້ອງເພີ່ມເນາະ ໂຕນີ້ກໍຕ້ອງຂາຍເຂົ້າເພີ່ມໂຕນີ້ອີກບາດນີ້ພີ່ນ້ອງເອີຍ ລົງຄັກແນ່ອີ່ຫຼີເນາະ ຈັ່ງວ່າມື້ເຊົ້ານີ້ກໍຈົນຈັກຊິເຮັດຫຍັງເດ ຈັກຊິເຮັດຫຍັງກ່ອນວ່າຊັ້ນນະພີ່ນ້ອງເອີຍເນາະ ຕົກໃຈໄດ໋ນີ້ເດ້ເນາະ ທັງ ຮະ ຫ້ອຍກົກເສົາເດ້ ຫ້ອຍກົກເສົາຫັ້ນ ໂອ້ ເບິດຫຼາຍເຕີບເດ້ພີ່ນ້ອງ ຟັງເບິ່ງວ່າກິບກັບມັນຊິຫັກບໍ່ ທາງໃນມັນຂົວບໍ່ເດັ່ນນີ້ ມັນບຸ້ມເຂົ້າໃນພີ່ນ້ອງ ບຸ້ມເຂົ້າໄປໃນເບິດ ຈຶ່ງວ່າເຂົາເຈົ້າເຮັດນີ້ມີໄດ້ປະມານ 3-4 ພັນບໍ່ ຫຼືວ່າຈັ່ງໃດ? ບໍ່ແມ່ນ ເປັນໜັງຫັ້ນ ເນາະ ພີ່ນ້ອງເອີຍ ພ້າວ ພີ່ນ້ອງເອີຍ ມື້ເຊົ້ານີ້ພ້າວແດ່ກໍແມ່ນເນາະ ມັນມືດແດ່ກໍແມ່ນເດ້ພີ່ນ້ອງເນາະ ມືດ ຖອຍຫຼັງລົງຫັ້ນນະ ຖອຍຫຼັງລົງບັດຊິລ້ຽວຫັ້ນນະ ຊິລ້ຽວມາອັນນີ້ເດ້ ວ່າຊິລ້ຽວຂຶ້ນນີ້ພີ່ນ້ອງເນາະ ວ່າຊິລ້ຽວ ຄັນວ່າເຮົາຊິຖອຍຊື່ລົງໄປບັດຢ້ານອັນນ່າ ມັນລົ້ມບັດນີ້ຫັ້ນນະ ກໍຊິບໍ່ຈິດຊິນັ້ນນະ ວ່າຊິຖອຍລົງໄປນີ້ບັດຢ້ານມັນລົ້ມ ເພາະວ່າມັນເປັນຂີ້ຕົມເບິດເລີຍຫັ້ນນະພີ່ນ້ອງເອີຍ ຍາມລົ້ມກໍເລີຍບໍ່ກ້າເນາະ ວ່າຊິຫັກກົ້ນຂຶ້ນນີ້ເນາະ ປົກກະຕິກໍເຄີຍຫັກຢູ່ພີ່ນ້ອງເນາະ ເຫັນບໍ່ ຮອຍລົດບໍ່ຈິດນະ ຂ້ອຍຫັກຂຶ້ນມາໄວ້ຢູ່ ຫັກຂຶ້ນໄວ້ຢູ່ ມື້ນີ້ບັດພາດນະ ຫຼາຍເທື່ອຫຼາຍທີມັນໜັກພາດເນາະ ຫັກມາເວຫົວເນາະ ເວຫົວ ຈົນຂອດເບິດເລີຍພີ່ນ້ອງ ເຫັນບໍ່ນີ້ ເຫັນບໍ່ເນາະ ໂກນເບິດເລີຍ ເອົາໄປເອົາມາຈົນນັ້ນເນາະ ໂອ້ໂຫ ມີແຕ່ຄົນເຮັດ ຕະກີ້ວ່າຊິທຸບເດ້ພີ່ນ້ອງເອີຍນີ້ນະ ທຸບໂຕນີ້ ທຸບກຳແພງນີ້ ທຸບໂຕນີ້ ວ່າຊິທຸບ ທຸບແລ້ວວ່າຊິໂບກໃໝ່ວ່າຊັ້ນ ຢ່າມັນດອກ ກໍພຽງລົດຈະວ່າເພຫຼາຍວ່າຊັ້ນ ຫ້າມບໍ່ໄດ້ພີ່ນ້ອງເອີຍເນາະ ຮະ ຫາຫຍັງອະ ຫາກຸນແຈລົດບໍ່ເທິງ ມັນຢູ່ໃນມັນເອງບໍ່? ກະກຽມຂອງພີ່ນ້ອງເນາະ ຊິໄປນາກ່ອນ ດຽວບໍ່ຈິດຍັງຊິອອກໄປວຽກຢູ່ ຮູ້ສຶກວ່າມື້ນີ້ຊິມີຄົນງານໄປແດ່ ຈ້າງຊ່ອຍພໍ່ກັບແມ່ເດີພີ່ນ້ອງເນາະ ຊ່ອຍແມ່ນານຳ ດຽວຍັງຊິມາໄດ້ຂາຍເຂົ້າຢູ່ເດ້ນີ້ ຂາຍເຂົ້າ ອັນນ່າ ຈ້າງ ອັນນ່າ ອັນນີ້ໄດ້ນີ້ ຈ້າງ ຈ້າງດຳນາ ຜູ້ໄປນັ້ນແຫຼະ ຜ່ອນຄ່າລົດແດ່ ແມ່ນ ຜ່ອນຄ່າລົດແດ່ ເພາະວ່າຄັນບໍ່ເຮັດບັດ ໂອ້ ເມື່ອຍເດ້ພີ່ນ້ອງເອີຍເນາະ ກໍເລີຍຄັນວ່າມີຄົນໄປນີ້ກໍໄປໂລດວ່າຊັ້ນ ເພາະມັນໂຍກ ເອົາ ນ້ອງສາມີນາ ສະບາຍດີກ່ອນມາ ສະບາຍດີ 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 ເຫັນບໍ່ກຸນແຈລົດນະ? ບໍ່ເຫັນ ບໍ່ເຫັນຊ້ຳ ເນາະ ອັນນີ້ເປັນລົດທາງບ່າວຊຽງນາເພິ່ນເອົາມາໄວ້ພີ່ນ້ອງເນາະ ມາໄວ້ຢູ່ນີ້ ຄັນເພິ່ນບໍ່ມີບ່ອນໄວ້ ນ້ຳມັນເຮົາເຕີມໃໝ່ອີກບໍ່? ຂ້ອຍຊິເຕີມຄັນໜຶ່ງເລີຍ ແຕ່ຊິອອກໄປນາກ່ອນ ອອກໄປຫາກິນເຂົ້າກິນນ້ຳ ມື້ນີ້ມາແຕ່ຂາຍຂອງ ຖາມວ່າຂາຍດີບໍ່? ມື້ນີ້ຂາຍດີພີ່ນ້ອງເນາະ ແຕ່ວ່າກະຈິກກະໃຈກໍຢູ່ນຳບັນດາພີ່ແຫຼະເນາະ ທີ່ໃດພີ່ນ້ອງເນາະ ເປັນ ແບບບໍ່ຕັ້ງໃຈອີ່ຫຼີເດ້ພີ່ນ້ອງ ວຶບ ຄັນດຽວໜຶ່ງໄດ໋. ຄົນເຮົານີ້ເນາະ ບໍ່ມີວ່າເປັນເນາະ ຂັບລົດໄດ້ເນາະ ພີ່ນ້ອງເອີຍເນາະ. ຈັ່ງວ່າ ເອົ້າ ນີ້ເດ້ ໃນເລື່ອງຂອງທາງຂອງຢູ່ຂອງກິນຕຽມໄປ ເທື່ອທັງມີລູກຄ້າ ເທື່ອທັງມີອັນນ່າ ຄົນງານເຮົາເນາະ ກຽມໄປຫຼາຍຄົນເນາະ. ເອົາເບິດແລ້ວບໍ່ເຄື່ອງຂອງ? ເຄື່ອງຂອງເອົາເບິດໂລດ. ໃຫ້ທາງນ້ອງເນາະ ເພິ່ນມາດຳນາ ໃຫ້ເພິ່ນໄປດຳນາໃຫ້. ນ້ອງກັບນ້ອງເຮືອນໃກ້ເທິງເຮືອນນີ້ແຫຼະ ຊ່ອຍແດ່ວ່າ ຊ່ອຍອ້າຍແດ່ເດີວ່າຊັ້ນ. ຊິໄປວຽກບາດນີ້ນະ ແບບວ່າຫາຄົນມາປ່ຽນໃຫ້ບໍ່ຈິດຫັ້ນນະ ພີ່ນ້ອງເອີຍ. ຫາຄົນມາປ່ຽນບໍ່ຈິດ ບໍ່ຈິດຊິອັນນ່າ ໄປວຽກ ບໍ່ຈິດເອງຊິອອກໄປວຽກຕົວເອງນຳແດ່ ເພາະວ່າຄັນປະວຽກຂອງບໍ່ຈິດບັດຢ້ານ ຄືບໍ່ຈິດວ່າຫັ້ນແຫຼະ ເລື່ອງລົດເລື່ອງລາເຮົາເນາະ. ແຕ່ກໍບໍ່ເປັນຫຍັງພີ່ນ້ອງເນາະ ຊີ້ແຫຼະ ມີງານເຮັດດີກວ່າບໍ່ມີງານເຮັດໄດ໋ພີ່ນ້ອງເອີຍເນາະ. ສູ້ໆ ຮະ ເປັນຫຍັງ? ເອົາເລີຍ ສູ້ໆ ສູ້ໆ ບັດມັນເປັນດອກພີ່ນ້ອງເອີຍເນາະ ບັດມັນເປັນ ບັດມັນເປັນດອກ. ວ່າມີແຕ່ຄອຍເອົາລະມັດລະວັງເອົາ ແບບວ່າມັນວອກຫັ້ນນະພີ່ນ້ອງເນາະ ມັນບອກບໍ່ຈິດຊະວ່າໃດກະ ເຮົາຄິດໂຕນີ້ເນາະ ເຮົາຄິດເອົາໂຕນີ້ແຫຼະ ມັນບອກບໍ່ຈິດຊະ. ຄ່ອຍເປັນຄ່ອຍໄປວ່າຊັ້ນ. ຍັງຊິໄດ້ເອົາເຂົ້າຮ້ານຢູ່ພີ່ນ້ອງເອີຍເນາະ ບໍ່ຮູ້ວ່າຊິເບິດເທົ່າໃດ ບໍ່ຈິດວ່າກະຢູ່ປະມານ 4000 ພຸ້ນແຫຼະ ເພາະວ່າກິບທາງໃນມັນຢາກຫັກນຳແດ່ເດ້ ກິບທາງໃນມັນກໍຫັກເດ້. ແຕ່ເລື່ອງສີເຮົາກໍບໍ່ຈັກວ່າເຂົາເຈົ້າເອົາເທົ່າໃດ 3000 4000 ປະມານນີ້ໄປ ຫຼືວ່າ FC ຄິດວ່າຈະໄດ້ຊະພີ່ນ້ອງ. ພີ່ໃດຂາດໂຕນີ້ນຳອີກໄດ໋ພີ່ນ້ອງເອີຍ ມັນບໍ່ແມ່ນວ່າໂຕນີ້ໄດ໋ ໂຕນີ້ນຳແດ່ນີ້ ເຫັນບໍ່ ໂຕພື້ນນີ້ນຳແດ່ນີ້ ກໍຊິບໍ່ຈິດວ່າ 3-4 ພັນນີ້ ກໍມີແຕ່ນີ້ ໄດ້ຢູ່ 2000 ເນາະ ໝຸ່ນແຮງອີ່ຫຼີນີ້ ໃຫ້ເຂົາເຈົ້າປູໃໝ່ນະພີ່ນ້ອງເອີຍເນາະ. ຂູດແຮງອີ່ຫຼີ ຂູດແຮງອີ່ຫຼີ. ກິບມັນກໍອອກ ອໍ ມັນຈົນທົບເນາະ ຢາງຈົນທົບເດ້ ຢາງຈົນທົບມື້ນີ້ນະພີ່ນ້ອງເອີຍ. ບຸນເທົ່າບໍ່ຕຳໂຕນີ້ອີກ ພໍແຮງ ເຄິ່ງກາງນີ້ນະ ຈົນຮອດ ໃຫ້ຄິດເບິ່ງວ່າດ່ຽມເສົາຈົນຮອດຕາໄດ້ນີ້ ແທ້ມັນກໍເດີນກັນຕັ້ງໄກພີ່ນ້ອງເອີຍ ເຫັນບໍ່ ມັນຫັກເຂົ້າ. ໂອ້ຍ ວ່າຂາຍຂອງກໍຄິດນຳໂຕນີ້ ອຳລຳອຳລຳ ທອນເງິນກໍເດີໆເດີໆ ທອນເງິນກໍເດີໆເດີໆ ບໍ່ຈິດນີ້ ຄິດນຳໂຕນີ້ແດ່ພີ່ນ້ອງເອີຍເນາະ. ຊື້ນ້ຳຕານອອກ ມັນເປັນຍານພາຫະນະພີ່ນ້ອງເນາະ. ມີອັນນີ້ເຮົາຈຶ່ງໄດ້ຂາຍອາຫານສົດເນາະ ບໍ່ຈິດ. ມື້ວານນີ້ເກືອບບໍ່ໄດ້ໄປເອົາ. ແມ່ນ ມື້ວານນີ້ເກືອບບໍ່ໄດ້ໄປເອົາ. ເອີຍ ມື້ເຊົ້ານີ້ ມື້ເຊົ້າ ເກືອບບໍ່ໄດ້ລົງຕະຫຼາດ. ເກືອບບໍ່ໄດ້ລົງຕະຫຼາດເນາະ. ເກືອບບໍ່ໄດ້ລົງອະ ເກືອບບໍ່ໄດ້ລົງ. ພາກັນຍູ້ອອກໂລດ ຂີ້ຕົມຊ້ຳບັດນັ້ນແນ່ ຂີ້ຕົມ ມັນນັ້ນແຫຼະ ບໍ່ຈິດຈຶ່ງຍາກ. ຄັນວ່າມີເງິນປີໜ້າ ບໍ່ຈິດຊິຂໍອະນຸຍາດເທຊະພີ່ນ້ອງເອີຍ ເທອັນນັ້ນນະ ສູງໜ້ອຍໜຶ່ງເນາະ. ເທກາງເດີ່ນໂລດນະ ເທກາງອັນນ່າ ຫົນທາງນະ ເທແບບນັ້ນເອົາ. ບໍ່ໂຕວ່າຫັ້ນນະ ເຮັດເສັ້ນແລ້ວບັດນີ້ວ່າ ບໍ່ແມ່ນມື້ໃດກໍມື້ໜຶ່ງວ່າຊັ້ນ. ແຕ່ວ່າບໍ່ໄດ້ເສຍໃຈດອກພີ່ນ້ອງເອີຍ ໃນເລື່ອງຂອງທາງເຮົາໄດ້ລົດໄດ້ລາມານີ້ ມີແຕ່ດີໃຈເນາະ. ດີໃຈເພາະວ່າມັນນຳພາເຮົາເຮັດຫຼາຍຢ່າງຫຼາຍແນວໄດ້ ມັນໄດ້ດັ່ງໃຈເຮົາພີ່ນ້ອງເນາະ. ພຽງແຕ່ວ່າມັນເປັນນຳການຂັບຂີ່ເຮົາແດ່ຫັ້ນແຫຼະ ອຸບັດຕິເຫດເກີດຂຶ້ນໄດ້ທຸກເວລາ ແມ່ນຄວາມເພິ່ນວ່າ. ມາ ມາ ຂ້ອຍຊິກຽມຂອງໃສ່ລົດກ່ອນມາ. ເຈົ້າໄປ ດຽວເຈົ້າຍັງເອົານະ ໄປກິນເຂົ້າຢູ່ນາ ແລ້ວກໍຊິໄປວຽກຫັ້ນແຫຼະ. ດຽວວິດມື້ອັນນີ້ເນາະ ວິດມື້ອັນ ມື້ຕະຫຼາດ ມື້ຕະຫຼາດກ່ອນ ເພາະວ່າບໍ່ຈິດຍັງວັນພະຫັດ. ແມ່ນ ບໍ່ຈິດຕ້ອງໄປເອົາຂອງ ບໍ່ຈິດຕ້ອງໄປເອົາຂອງມາຂາຍ ຢ້ານແບບວ່າເວລາເຮົາອັນນ່າ ເອົາເຂົ້າຮ້ານແລ້ວຢ້ານເຂົາເຈົ້າເຮັດ ມັນໃຊ້ເວລາຢ້ານ ເຖິງ ຜິດກັນກັບອັນນ່າເຮົາຫັ້ນນະ ປະມານມື້ໜຶ່ງຊະ ມື້ສອງມື້ນີ້ແຫຼະເນາະ. ມື້ສອງມື້ ບັດຄຳໄປເອົາມື້ນີ້ນະ ຢ້ານເຂົາເຈົ້າ ຢ້ານເຮົາບໍ່ທັນຕະຫຼາດ ບໍ່ທັນຕະຫຼາດເດ້. ໃສ່ລົດເພິ່ນນີ້ ໃສ່ຕະກ້າລົດເພິ່ນນີ້. ແລ້ວຈິງວ່າ ໂອ້ຍ ເດີວ່າ ອັນນີ້ໃສ່ຕະກ້າລົດເຮົາ. ເບິ່ງນ້ຳມັນດູ ໄດ້ເຫັນບໍ່ ໝົດນ້ຳມັນນີ້ກໍ ລົດໃຫ້ນ້ອງເພິ່ນ ໄດ້ຢູ່ບໍ່? ຕື່ມ ຕື່ມອີກ 10 ພັນເນາະ. ເຕັມເລີຍ 20 20000 ເນາະ. ຂອງຂ້ອຍກໍ 20000. ອອກໃນແມງມຸມນະ. ອໍ ໜູນ້ອງແນ່ ຂຶ້ນລົດເຮົາແລ້ວນະ. ພີ້ໆໆໆ ໄປຈິດ ພີ້ໆໆ ໜູໆ ພຸ້ນ ພຸ້ນ ແລ່ນພຸ້ນແລ້ວ. ອອກໄປພຸ້ນລະ ໄປພຸ້ນລະ. ມາຖືກັດສາຍໄຟມາເອງເດ້ເນາະ. ເນາະ. ບໍ່ໄດ້ໝອດເບິດແລ້ວບໍ່ໄຟນະ? ເບິດແລ້ວ. ນີ້ປາ ປາຊື້ນຳຕະຫຼາດແດ່ກັບປາທູຕື່ມນຳແດ່. ໄປກິນນະ ໄປກິນຢູ່ນາພີ່ນ້ອງເອີຍເນາະ. ໝາກໂມ ໝາກໂມໃຫ້ນ້ອງເພິ່ນນັ້ນເອົາ. ເອົາ. ເຮີ້ຍ ສອນເອີຍ ໄປເດີປ້າ. ໄປ ໄປ. ດີເດີ ເອົາກ່ອນ ເອົາໃຫ້ນ້ອງເພິ່ນ ອອກແລ້ວ. ແມ່ຈະອອກຢູ່. ຖືເອົາແດ່ເດີນີ້ເດີ ເຕີມນ້ຳມັນກ່ອນ ໄປເຕີມເພິ່ນເອົາກ່ອນໂຫ ຊື້ນ້ຳກ້ອນກ່ອນ ເອົາໂມແດ່ເດີ. ອ່ະ ເດ້ກຸນແຈ ເຫັນບໍ່? ໄອ້ຈິດຈອອອກບໍ່? ແຫ້ງ ຖ້າເຈົ້າມາເຈົ້າເອົາເຂົ້າແດ່ເດີນີ້ ຄົນເອົາເດ້. ເອົາບໍ່ ເອົາເຂົ້າໄວ້ດຽວນີ້ນະ. ບໍ່ ບໍ່ ເອົາ ເຈົ້າຍັງຊິມາເຮືອນຢູ່. ຍັງຊິມາຢູ່. ຢ່າດອກ ຍັງຊິມາຢູ່ເນາະ. ກິນເຂົ້າແລ້ວກໍຍັງຊິມາ. ອ່ະ ຂ້ອຍຊິອັນນັ້ນກ່ອນ ປິດປະຕູນີ້ນະ. ໂທລະສັບເອົາເບິດເດີເນາະ. ເດີມເດ້ນີ້ພີ່ນ້ອງເອີຍ ຄ່ອຍ ຄ່ອຍຍົກເອົາ. ແນ່ ພີ່ນ້ອງເອີຍ ຂ້າຊິໄດ້ເສຍເງິນແລ້ວ. ໄປ ປະມານ 4000 ໄປ ພີ່ນ້ອງເອີຍ ປະມານ 4000 ບາດ. ບໍ່ຈິດເບິ່ງເທົ່າໃດ ປະມານ 4000 ບາດ. ໂອ້ ເຮັດສັກແລ້ວອະ. ດຽວບໍ່ຈິດຊິມາຢູ່ ໄປກິນເຂົ້າແລ້ວ ບໍ່ຈິດຍັງຊິມາຢູ່ເດີພີ່ນ້ອງເດີເນາະ. ດຽວຊິເອົາເຂົ້າໄວ້ ຊິອັດປະຕູໄວ້ກ່ອນ. ໂອ້ຍ ເນາະວ່າ ໄປຫາເງິນມາເພີ່ມອີກກ່ອນພີ່ນ້ອງເອີຍເນາະ ຊັ້ນມັນບໍ່ໄດ້ເດ້. ແຄ່ນີ້ມັນມີຄົນໄປປ່ຽນ. ເອົາ ເຕີມນ້ຳມັນລົດຊອນ ເຕີມນ້ຳມັນລົດ ດຽວອ້າຍຊິນັ້ນດອກ ຊິຂັບຂຶ້ນເດີ ຂັບຂຶ້ນໄປຫັ້ນໄດ້ຢູ່. ເຕີມນ້ຳມັນກ່ອນ ໄປອັນນັ້ນກ່ອນ ພີ່ນ້ອງເອີຍ ໄປດຳນາ ຈ້າງຫັ້ນແຫຼະ ຈ້າງລູກຄ້າແດ່ ດຳນາແດ່ ພໍໄດ້ຍວດກັນໄປວ່າຊັ້ນນະ. ເຕີມນ້ຳມັນກ່ອນເດີ ເບິດແລ້ວນ້ຳມັນນະ. ຄັນນັ້ນ 20 ເດີ ຄັນລະ 20. ສູເຕີມຄັນນັ້ນເລີຍ. ເຕີມຄັນນັ້ນ ຄັນນັ້ນນຳ. ໄປອອກໜ້າບໍ່? ອອກບໍ່ບັດນີ້? ໄປກິນນ້ຳເດີ ບໍ່ໄດ້ກິນນ້ຳເລີຍ. ມາກໍຄຶດແລ່ນໃສ່ລົດນຳແດ່ພີ່ນ້ອງ ເອົາຂອງລົງນຳແດ່ ເປັນຫ່ວງ. ມາຊິມກໍໄປບໍ່? ຮະ? ໄປເຮືອນບໍ່? ເດີ ກິນນ້ຳແຂງພີ່ນ້ອງ. ຮະ? ໄປນຳກັນນີ້ແຫຼະ. ນີ້ ເອົາ ໃສ່ນະ ໃສ່ນະ. ໄປພີ່ນ້ອງເອີຍ ເຕີມນ້ຳມັນໃຫ້ 10000 ກໍໄດ້ເນາະ 10000 ບໍ່? 20. ມີຢູ່ບໍ່? ຍັງມີຢູ່ບໍ່? ມັນນະ ມຶງຊິເຕີມເຂົ້າອີກບໍ່? ຊິເຕີມເຂົ້າອີກບໍ່? ໄດ້ຢູ່. ໄດ້ຢູ່ ໄດ້ຢູ່ ຮອດໜ້າຢູ່. ໂອເຄ ພໍດີ 30000 ເນາະ. ຍັງ 30. ເອົານ້ຳມັນເນາະ. ລວມ 30 ໄດ້ 50000. ລວມເລີຍ ລວມເລີຍ. ໄປກິນນ້ຳເຖາະ. ມາເລີຍ 50000 ນະ. ຫຶ? ໄປພີ່ນ້ອງ. ໄປ ໄປ. ໄປນາບໍ່? ອຸ້ມມາເດີ ໝູເດີ. ຮະ? ອຸ້ມໝູເດີ. ນາໄກ່ນີ້ນະ ມາ ອ້າຍພາ ອ້າຍນຳໜ້າດອກ ບໍ່ຍາກດອກ. ໄປເດີພີ່ນ້ອງເດີເນາະ ໄປຕິດຕາມຮັບຊົມກັນນະ ຄົນນີ້ກໍໄດ້ເນາະ. ໄປ ເອົາ ສະບາຍດີ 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 ສະບາຍດີເດີບັດນີ້ ສະບາຍດີ ຈົບຄລິບເດີບັດນີ້ ຈົບຄລິບ ຈົບຄລິບເນາະ. ໂອເຄ ພີ່ນ້ອງເອີຍ ໂດຍ ໂດຍ ໂດຍ.